གནམ་སྔོན་མོ་ཐིང་ངི་རྒྱ་ཤོག་གི་ཀ་ཉི་མ་དང་ཟླ་བའི་ཟེ་རིག་ལགས་མེ་བཀྲ་ཤིས། ཉི་མ་དང་ཟླ་བ་གཙོས་པའི་གཟའ་སྐར་ཕུན་སུམ་ཚོགས་པའང་ཁྲིག་རང་རང་གནས་ལ་རིག་ཚར་ཏེ། ཡང་མདུན་ཁོ་རང་ན་མི་ཡུལ་འཛམ་བུ་གླིང་གི་ཁང་པའང་འགྲོ་བ་མི་རིགས་ཡོངས་སི་ནང་ཚང་པོ་ཧེབ་ཁུར་ཏེ་ཀི་རི་རི་ཀིར་ལོ་ཟླ་ཡང་ཞག་ཅོན་འཁོར་རིན་དང་། འཁོར་ལྗོགས་ཤིག་ག་རྒྱ་གར། འཛམ་གླིང་གང་པོའི་ནང་ང་དམངས་གཙོ་རིང་ལུགས་སི་རྒྱལ་ཁབ་ཆེན་པོ་མཚན་ཉི་མ་གཅིག་ཅོས་སེ་ཡར་རྒྱས་དང་གོང་འཕེལ་ལི་སྲས་ཀ་འཛེགས་ཟིན། ཡར་རྒྱས་ཅན་ནི་རྒྱལ་ཁབ་གུན་དང་མཉམ་པོ་དཔུང་རིགས་ཁྱོང་ཡིན། བྱང་ཕྱོགས་ཁ་བ་ཅན་ནི་རི་ཆེན་པོ་ཧི་མ་ལའི་བྲང་ཟེ་ཀ་རི་འདབས་དང་ལ་ལུང་ཅན་ནི་ལ་དྭགས། ལ་དྭགས་སི་རྒྱལ་ས་ལེ། ཡང་ལེ་ན་ཧྲར་ཞིག་སེང་གེ་ཁ་བབས་སི་ཡ་ཕྱོགས་ན་བདེ་བ་ཅན། འོ་ན་འོ་ན། རྒྱུ་ས་ཆེན་པོ་དགུ་དང་ཐབས་མཁས་པའི་ཐོག་ན་སྒྲུབ་མཁན་ནི་བདེ་བ་ཅན། བདེ་བ་ཅན། སུའི་ལོ། ས་བའི་ཡུལ་ཇུག་པོ་ནི་ཡིན་ནོག། འོ། འོ་ཏེ་འོ་ཞུས་པ། ཡུ་སུའི་ཅོས། སྐལ་པ་ཆགས་པ་ནེ་ཕར་ལ་ཆིག་མ་གུ་ལ་དུག་ཁན་ནི་རྡོ་ཕོ་ལོངས་གུན་ལ་རི་མོ་ཞིག་སུའི་བྲིས། ས་རྡོ་ཆགས་པ་ནེ་ཕར་ལ་སྐད་གཙང་ཏྲེག་རྒྱབ་སེ་དུག་ཁན་ནི་ལུང་པ་ལ་ཤང་ཞིག་སུའི་སྐུལ། ཡང་མི་ཡུལ་ཆགས་པ་ནེ་ཕར་ལ་སྐྱར་རྒྱལ་ལེ་དུག་ཁན་ནི་ཐང་པོ་ལ་ལ་ལོག་ཅིག་སུའི་སྤོས། རི། བྲག་དང་ཨ་ཤིང་གུན་ལ་ཚེ་རིང་རྣམ་དྲུག་སུས་བསྒྱུར། འི་འབྱུང་བ་ལྔ་ལ་རིན་ཆེན་སྣ་ལྔ་བརྒྱན་ཏེ་ལྷ་སྲིན་སྡེ་བརྒྱད་པོ་སུས་ངེས་བཅུགས། འི་ཁྱི་བི་ལ་མི་འཁོར་སའི་གཅན་གཟན་དང་ཨག་ལྕིག་གི་བྲང་ས་ལ་ས་ཡི་དགེ་བ་བཅུ་སུས་ལྡན་བཅུགས། དྲི་བ་བརྒྱ། བརྒྱ་སང་ཤེས་འདོད་སྟོང་། སྟོང་སང་ཁྲི་ཡོད་ནང་དྲི་ལན་གཅིག་གཅིག་ཡོད། སང་ག་སེ་ན། བན་ཏེ་སང་ག་སེ་ན། དགེ་སློང་སང་ག་སེ་ན། དགེ་རྒན་ལེ་སང་ག་སེ་ན། གུ་རུ་ཇི་སང་ག་སེ་ན། ཌོག་ཊར་སང་ག་སེ་ན། སང་ག་སེ་ན་མ་ཧཱ་ཐེ་ར། སང་ག་སེ་ན་མ་ཧཱ་ནཱ་ཡ་ཀ་ཐེ་ར། མ་ཧཱ་བོ་དྷི་ཨིན་ཊར་ནེ་ཤ་ནལ་མེ་ཌི་ཊེ་ཤན་སེན་ཊར་དང་བདེ་བ་ཅན་བཙུགས་ཁན་ནི་དབུ་སྐྱོང་ཆེན་པོ་སང་ག་སེ་ན། འི་འཇིག་རྟེན་པའི་ནང་ཅི་ཞིག་མཐོང་ཡོད་ནང་དོ་ང་ཏང་རང་རང་སེམས་སི་ནང་ཁུག་ན་སྐྱེས་ཏེ་ནོག། ཅི་ཞིག་འཇིག་རྟེན་ནི་ནང་ཆ་ཁན་ཅིག་ཡ་སྐྱིད་པོ་སྡུག་པོ་ཞིག་དྲག་པོ་ཞིག་ཅི་ཞིག་མཐོང་ཡོད་ནང་དེའོ་ཏེ་ནེ་ང་ཏང་རང་རང་སེམས་སི་ཀ་རག་ལས་སེ་སེམས་སི་ནང་སྐྱེས་ཏེ་ནོག། འི་འཇིག་རྟེན་ཁུ་རི་ནང་ཅང་མེད་ཁན། ཉེ་རང་སང་ན་1958་འི་ལོའ་ཏྱ་ཏིང་མཁར་ལ་ཁ་ཐག་དཱ་ཧན་དོམ་སྐྱུར་ཞུས་ཏེ་ཤམ་ཕྱོགས་སི་ཏིང་མོ་སྒང་ཡུལ་བདེ་མོ། ཨང་ངི་བར་ལག་ལ་ལྷ་རྗེ་པའི་ཁང་པའང་ཨ་བ་རིན་ཆེན་དབང་ཕྱུག་དང་ཨ་མ་རིག་འཛིན་དབང་མོ་གཉིས་ཀྱི་བུ་ཚ་བར་པ་ཞིག་གི་ཚུལ་ལ་སྐྱེས། གོ་བུ་ཡིན་པིན་ན་མང་རིག་ཐར་ཏེ་ཡོད་འགྲོ་པ་ཡིན་ནང་སྐྱེ་རྟགས་ཀུན་བཟང་པོ་ཡོད་ཅེས་པའི་ཕ་མ་ཀུན་མ་ཧྲན་ཏེ་ཐད་དེ་ཡོད་པིན། ཏ་ལ་ཏོ་ལེ་ཞིག་ཆ་དང་མི་ག་ཚེ་རིང་དབང་ཕྱུག་བཏགས། ཏ་ལ་ཏོ་ལེ་རེ་སྐོན་ཏེ་ཁྲོ་པ་ཀུན་ནང་ཉམ་པོ་རང་ཡུལ་ལི་སློབ་གྲྭ་ཁང་ང་ཏངས། ད་གཟིགས་སང་ནམ་ནམ་སྐྱིད་འབྱོར་རི་ཨ་ནེ་བསོད་ནམས། སྦི་ལུ་པའི་ཨ་མ་སྐ་རད་པའི་ཨ་ནེ་བསོད་ནམས་ཀུན་འཛོམས་དུས་ཨ་མ་རིག་འཛིན་ལ་ཧྲུག་ཞི་བཏང་ངད་པིན་ཅི་ནོག་ད། ཁྱོ་རང་ཏེ་བུ་ཚ་བར་པའོ་བསམ་པ་རྐྱང་ཡང་། ཨ་ཉི་མ་བོ་ཅི་ཡ་ཤར་ར་ནོག། ཨ་ནམ་མཁའ་ནེ་འཕུར་ཁན་བོ་ཅི་ནོག། ལག་ཤིང་ཅོ་ཁན་ནི་ཤིང་བོ་ཀ་ནེ་ཁྱོངས་ཀག། ང་ཏི་བོང་བོང་རི་བོ་ཅི་ཡ་མཐོན་པོ་ཨིན་ནོག། འོ་ན་འོ་ན། ངའང་ནི་ཏུར་གུན་སིང་ཀྲག་ཁོལ་ཅུག་གོད་པ། ཐབས་ཡང་མེད་སུའི་ཅོས་ཀག། འི་དུད་པ་ཀ་རུ་ཆ་ནོག། འི་བལ་བོ་ཅི་ཡ་ཤ་ད་ནོག། ང་ཏང་ཨང་འི་ཆུ་བོ་ཀ་རུ་ཕོ་ནོག། སྙུར་ལ་ཆ་ནོག་ཟེར་བ་ངའང་སིང་ཀྲག་ཁོལ། ཅི་ཤེས། ཆ་ནི་སློབ་གྲྭ་ཏུར་གུན་ཆད། ཕེད་པའང་ནི་ཨིན་ལོ་ཟེར་ཟེར་ལ། ཚེ་རིང་དབང་ཕྱུག་ལང་ང་ལོང་ངེ་ཞིག་སོང་སྟེ་ཁང་པ་ལེབ། ཚེ་རིང་དབང་ཕྱུག་ལེབ་བ། ཁོ་ད་ག་འདུག་ག་ངས་ཇ་ཁྱོང་དེ། ཚེ་རིང་དབང་ཕྱུག། ཚེ་རིང་དབང་ཕྱུག་ཅི་སོང་། ང་ཕེལ་ཅེས་པ་མ་ལེ། ཧ། ང་ཕེལ་སོང་། ཕེལ་ཅེས་ཟེར་ནོག། ད་ང་སྔོན་མའི་ཙ་བོ་ན་བུ་འདུག་ཉམ་མོ་ག་མ་ལེ། ང་ཙ་བོ་སོ་མ་ན་བུ་འདུག་ཟེར། ཡང་ཁྱོད་རང་ཅི་ཅོས་པིན། ནོ་ཞིག་སྐྱག་པ་ཅི་ཅོས་པིན། ངས་ཅང་མ་ཅོས་པིན་མ་ལེ། ངས་རྡེ་མོ་ཞིག་བྲིས་བཏང་པིན། དེ་ན་ང་ཕེལ་ཅེས་ཟེར། བ་ཅང་མ་ཅོས་ན་ཕེལ་ཅེས་ཅོ་དེ་ནི། ཅང་མ་ཅོས་པིན་མ་ལེ། ཅོས་ཏེ་ནོག་པ་ཁྱེད་རང་ནོ་ཞིག་སྐྱལ་ཏེ་ནོག་ཡང་། ཚེ་རིང་དབང་ཕྱུག་ཉོན་ནང་ངས་སྤེ་ར་ཉོན། ཟུག་ཅོས་ཤ། སྡིག་པ་རིག་མཚན་པོ་སློབ་གྲྭ་ཁང་ངི་ཕེལ་བོ་ནང་མཛའ་བོ་གུན་ན་ཉམ་པོ་བེ་ཅེས་སོང་བསམ་ཁན་བོ་སྙད་ལ་བཏང་སྟེ་དགོང་ལ་ལུས། ཡང་ཞག་སོ་མའི་ཞག་ག། ཚེ་རིང་དབང་ཕྱུག། ཡ། ཅག་མ་ཅག་ཨེ། ཨོ་ཟ། མ་ཤ་ལ་ཇུ་ཇུ་ཟེར། ཡ། ཡ། ང་ནག་ཤིང་། ཅག་མ་ཅག་ཨ་ཁྱེད་རང་བདེ་མོ་ཅོས་ཏེ་ཇུ་ཇུ་ཟེར་མ་ཤ་ལ། ཨོ་ཟ། ཚེ་རིང་དབང་ཕྱུག། བ་བདེ་མོ་ཅོས་ཏེ་ཁྱེད་རང་ཨོ་ཟ། དགེ་རྒན་ལ་ཇུ་ཇུ་ཟེར། ཅག་གིན་དེ་རེད། ཨོ་ཟ། ཡ་ཡ། ཞུ་ཅེས་མ་ན་དགྲ་བོ་ཅིག་གང་མང་། མཛའ་བོ་རྒྱང་ཉུང་ཟེར་ཏེ། ད་ཡོད་ལ་ཅི་ཞུ། དགྲ་བོ། མཛའ་བོ། ཡ་ཡང་ན་རྐྱེན་ངན་གྲོགས་ཤར། ཧྲག་པ་སྦང་མ་བང་ང་ཙོགས་སོང་། ཡང་རི་དྭགས་ལ་རྫི་ཕོག་ག་ཙོགས་ལ་ལྟ་ལོང་བསམ་ལོང་ཅིག་མེད་པ་ཕེང་གྲོག་ཕེང་ལེབ། ཨིན་ན་ཟུག་ཡང་དམག་མི་ཆས་དང་བུད་གུན་ཏི་བི་གུན་མ་བདེ་མོ་ཚོར་རད་པིན། སློབ་གྲྭ་ཁང་ན་ཕིང་ཀ་ནི་ཧྲོ་ན་ཆག་ཆོག་ཅིག་ཡང་ཚེ་རིང་དབང་ཕྱུག་དམག་མི་ཡང་བཞུགས། बार बार ऊंचा कदम, ऊंचा शूटिंग। शूटिंग करना है तुम लोग। ऊंचा कदम, ऊंचा शूटिंग। गुड कदम, तल। उठा के, उठा के। हाँ, मिलाना है। हाँ, रबल डाउन। राइट। ཡས་པ་ཡོ་མ་ཡས་པ་ཡ་མ་ཁྱོང་ངིན་ཊེ་ནིང་ནེནས། Left, right, left, left, right, left, right, left, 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 left. མི་ལྟོ་ཡ་རབས། བཟང་པོ་དང་དྲང་པོ་མ་ཚད་རང་ལས་པའང་ཐིག་མེད་དི་བརྩོན་འགྲུས་ཡོད་ཁན་པའི་ས་ཧེབ་ཀུན་ཡང་མ་རྒྱལ་ལ་ཡ་ཆ་ཅོས། ཞུ་ཅེས་མ་ན། ཁ་རི་རྒྱལ་པོའང་ཐད། འབྲོག་པ་ཁོ་ཤ་ལའང་ཐད་ཞུས་ཏེ་ས་ཧེབ་ཀུན་ནང་ཐད། སི་པ་ཡི་ཚེ་རིང་དབང་ཕྱུག་འང་ཐད། ཚེ་རིང་དབང་ཕྱུག་ཡིན་རུང་། ཇུ་སར། ཇ་ནབ། ག་ར་མིག་པོ། གུཌ། རྒྱལ་ལ་ཊེ་ནིང་ཅོས་ཡོང་། ད་སི་པ་ཏོ་ཡོང་ཧ་གོ། ཡེས་སར། ཡུལ་དོན་ན་ལ་རྒྱལ་ལ་ཅོ་ཅེ་ནོག། ཐིག་ཧེ། ཡེས་སར། འོ་སོང་། རྒྱལ་ལ། ཨ་མ་སྐྱེས་ཟ་ནའང་རྟེན་འབྲེལ་བཟང་པོ་དང་ཨ་མའི་པང་ན་བྲལ་ཏེ་ཁ་བདེ་ལྕེ་བདེ་ཆ་དང་། རང་ཡུལ་བའང་ལྷི་མོ་ཤ་རག་ཅིག་ཕུལ་ཡིན་སུ་ཚང་མ་ལ་ཡ་ཏོ་ཅན་ཁོའི་ལས་པོ་ངེ་ཅན་ཟེར་ཁན་ནི་ཕྲུ་གུ་གྲ་མི་རུང་མེད་པ་མ་སྙིང་རྗེ་མོ་ཡོད་པིན། དམག་མི་ནང་ཆུད་དེ་སྟིང་ནང་དེ་ཡ་རབས་སི་སྤྱོད་པ་བཟང་པོའི་ཀ་ཁྱད་མ་ནེ་མ་ལེབ། རང་ཏུ་བ་གལ་དོ་ཨ། སངས་རྒྱས་ཐུགས་རྗེ་ཅན་ནི་སྐུ་མཐོང་གྲོལ་རིན་པོ་ཆེ་ཞིག་ཉིན་མཚན་དུས་དྲུག་པོ་སེམས་བཟང་པོ་དང་། ཡང་ཅིར་བརྗེད་ནང་ཆོས་ཅོ་མ་ནེ་བརྗེད་ད་མེད་པིན། སང་ག་སེ་ན་ལེ་ང་ཞ་ནང་ཉམ་པོ་ལ་དྭགས་སི་སྐོར་རི་ནང་ཆུ་ཤུལ་ལ་ཡོད་པིན། ཁོང་ནི་མིང་ང་ཚེ་རིང་དབང་ཕྱུག་ཟེར་ཅན། ཁོང་ང་ཞའི་སང་ཡང་སོ་སོ་ཊའིཔ་བི་མི་ཞིག་ཡོད་པིན། སྔ་ཐོག་ཕི་ཐོག་ཆོས་ཅོ་ཁན། ཉི་མ་བསམ་པའི་ནང་འདུག་ཁན་ཞིག། ང་ཞའི་མ་ནེ་ཁོང་ན་ཚིག་པའང་ཧྲག་གད་པིན། བླ་མ་ཇི་བླ་མ་ཇི་ཡང་ཟེར་རད་པིན། སི་པེ་ནང་བླ་མ་སྐྱོད་དེ་ཧ། ཉེ་རང་ཅི་དེ་ཅི་རག་ས་ཅ་ཡང་ཉེ་རང་ད་མ་ཆོས་སུ་མ་རེ་ཅང་ཉན་ཅན་མ་རོག་ཧ། དེ་རག་ས་ཅོག་ང་ཏང་ཡིན་ནོག་པ། ང་ཏང་ཧ། ལ་དྭགས་སི་སྤ་བོ་ཧ། ཝ་དགེ་སློང་ཟིན་ཚེ་ཧེ། ཡ་དགེ་སློང་ཟིན་ཚེ། ཁང་པ་ཆུ་ཊི་ཡ་ཆ་རེ་ཞིག་ག་ཁོང་རང་གཉེན་ཕོ་ཁོང་པའི་དགེ་སློང་ངང་སྐྱོད་དེ་ཡོད་ཚུག། གཉེན་དྲུང་ངི་བཞུགས་མིང་ན་མཉམ་པོ་སྐྱིད་སྡུག་གི་ཞལ་ལྟ་རེའང་དགོས། དགེ་སློང་ཨ་ནནྡ་བོ་སུའི་དྭགས། དགེ་སློང་ག་ཟུག་གི་གྱུར། སྤེ་ར་ཏྲ་མིན་ཏྲ་མིན་ཆོས་སི་ཀ་ལེབ། ཆུ་ཊི་ཚང་། དམག་སྒར་ལ་ལོག་སྟེ་ལེབ། རི་ཡ་སྟགས། ལུང་ལ་ཕབས། ས་མཚམས་ག་ཟུག་ག་སྲུང་ཅན། དགྲ་བོ་གདོང་ལེན་ག་ཟུག་ག་ཅོ་ཅན། ཏུ་བ་ག་ཟུག་ག་བཏང་ཅན། ག་ཟུག་ག་ཟིལ་ཅན་ནི་སྐོར་ལ་ཊེ་ནིང་མ་རྒྱལ་ལ་ལེན། ཡང་དུས་རྒྱུན་དང་ཙོགས་ལ། རང་ངི་གྲོགས་པ་གུན་ལ་ཆད་ལྷག་ཆ་མ་བཅུག་ག་གསོལ་ཇ་ཕུལ། འོ་ན་དེ་ན་པར་ཅིག་ག། འོ་ན་མ་ནེ་ཚེ་ཡ་ཆུ། འོ་ཁྱེད་རང་ཡི་གེ་གི་འོ་དུ་བ་ཡིན་ཨ། ཡི་གེ་གི་འོ་དུ་བ། ཁ་ཚ་ཡིན་དང་ད་ག། ཨི་གེ་སིལ་མ་ཐག་ག་གདོང་ངི་ཀ་མདོག་ཅིག་བིང་། ཁའི་ཀ་འཛུམ་ཞིག་གང་འཁྱིལ། རྒ་མ་དར་ཅིག་ན་རགས་ཏེ་ལུང་མདོ་ལེབ་ཕོ་ལོང་སྟན་ཅོས་སེ་བསམ་པ་ཞིག་བཏངས་པ། དགྲ་བོ་ག་ར་མཐོང་ན་ཕུད་མ་ཕུད། ང་སུའང་དགྲ་བོ་མེད། ཚང་མ་ངའི་མཛའ་བོ་ཡིན། དུཤ་མན་ནི་ཀ་ང་དང་ཁ་མི་བ་རོ་ས་ཅོ་ཅ་མེ་ནོག། ང་དང་ཚང་མ་མཐུན་སྒྲིལ་ལམ་བུ་འདུག་ཅེས་པ་ཚང་མ་སང་ཁག་ཆེ། ཡང་བཤད་ན་དེ་དགྲ་བོ་འཇིགས་སུ་ཤོར་ཡིན། ཅི་བསམ་ནང་མ་བསམ་ནང་ཆོས་ཅོ་ཅེས་པོ་བསམ་པའང་ན་བྲལ་མ་བཅུག་ག་ཐམས་ཏེ་ཁྲིལ་ཏེ་བོརས། ལར་རྗེ་པའི་བུ་ཚ་ཚེ་རིང་དབང་ཕྱུག། ལ་དྭགས་སི་སྐོར་རི་སི་པ་ཧི་ཚེ་རིང་དབང་ཕྱུག། ཨ་མའི་ཡ་ཤ། གྲུ་པ་གུན་ནི་ཡང་སྤ། ཡང་ཏེ་ཀ་སྣན་མ་དགེ་སློང་ཨ་ནན་དའི་ཞལ་ལྟ་གུན། ཡང་ཏེ་ཀ་སྣན་མ་ད་རེས་སི་ཡི་གེ་བོ། ད་ཅང་ཁོག་ཅིག་ཅིག་གང་རྐྱལ་ཏང་སྙིང་ནལ་དད་པ་མ་ཟོབ་ས་ནོ་ལིན་སུ་རེམ་གང་རེམ་སོང་། ཟླའོ། ཟླའོ། ང་ཅིག་པ་ཚེ་རིང་ཅིག་པ་གཉིད་བཏང་ཆང་ནམ་བར་ཚང་མ་གཉིད་བཏང་སོང་། ཚ་ན་ཞིག་རེ་ག་རུ་ལངས་སོང་། ང་ཅི་ཟླའོ་ཁ་ནམ་ཞིག་ཆེ། ང་ཅི་ཟེར་བསམ་པ་གཏོང་ཚེ་རིང་ཅིག་མ་ན་ང་ཡ་ཚང་མ་ངས་པོ་ཊེ་ནིང་བཅོས་སོང་ནོག་པ། ཁྱེད་རང་ཅིག་པོ་མ་ན་ནགས་ནས་བཏང་བསམ་པ་གཏོང་ཚེ་ཅིག་ཅི་ཤེས་ང་པ་ད་མེད་ཟླའོ་ག་ཆེ་དེ། ང་ཅི་ནོག་པ་ཡིན་མི་བ། མ་དེ་ནི་ཚེ་རིང་ཅིག་མ་ཚུགས་ཤིག་མ་ཏོག་ཅིག་མ་ནོག་མ་ཡ་སོང་སང་ལ། འདི་མ་སོང་དེ་ནི་ཏོག་སོང་ན། ཨིན་ནའང་རྒྱལ་ཁ། རྒྱལ་ཁ་དེ་ན་ལ་ཐོབ་ཀའོ་ལ་ཐོབ་ཨིན་ཡོངས་པིན་ཏུ་བ་ཨི་སང་སྙིང་རྗེ་རེམ། ཚ་ནི་ཛ་གིར་མོ་སྤང་པོ་ཨ་བོར་ཨིན་ཆ་ལག་སོང་སེ་ཡོད་ན་ཤགས་པ་སལ་ཞུན་ནང་དམག་མི་ཕངས། बुद्धं शरणं गच्छामि। बुद्धं शरणं गच्छामि। རྒྱ་གར་རི་གནས་མཆོག་བེང་ལོར། དག་སེ་བེང་ལོ་རུ། ཡང་བེང་ལོར་ལ་སངས་རྒྱས་སི་ཆོས། འཇིག་རྟེན་ཆོས་བརྒྱད་དི་དུག་ལྔ་སྤངས་ཏེ་ཕར་ཕྱིན་དྲུག་ག་ཁྲིལ་ཏེ་ཏེ་ན་རུ་ལེབ་ཀ་རུ་བོད་དེ་ཡོད་པིན། ཚེ་སྟོད་དི་ངར་སྐྱུར་དང་སྐྱིད་སྡུག་མཐོང་མཁན་པོ་ཚང་མ་བེང་ལོར་ལ་ལེབ་ཚང་མར་བརྗེད། རང་ངི་ཕ་ཁང་མ་ཁང་ལེབ་བ་ཙོགས་སི་སེམས་བདེ་དང་ལྷོད་དེ་ཡོངས། ཁོ་སྐལ་མང་བསགས་པའི་འབྲས་བུ། མཁས་པ་ཆེན་པོ་བུདྡྷ་རཀྵི་ཏ་མཇལ། ཕ་མ་སྐོན་མཁན་ནི་ཕོ་པོ་ཏི་བི། བདེ་མོ་ཚོར་མཁན་ནི་རྒྱ་གར་རི་དམག་མི་ཆས། ད་སངས་རྒྱས་སི་ན་བཟའ། གཏིང་མོ་སྒང་ངི་ལྷ་རྗེ་པའི་སི་པ་ཧི་ཚེ་རིང་དབང་ཕྱུག་སངས་རྒྱས་སི་ན་གྱུར། མཚན་ཉི་མ་གཅིག་མཛད་དེ་རང་སྙིང་རུས་པའི་བཀའ་དྲིན་ལ་བླ་མ་ཆེན་པོའི་ཞབས་དྲུང་ང་སློབ་མ་རྩ་ཆེ་ཤོས་ཕུལ་དན། ཡུལ་སྲུང་ཞིག་མ་གྱུར་ར་ཁམས་འགྱོད། སྒོམ་ཞིག་རང་རྒྱབ་ཅེས་རག་པ་བསམ་མཁན་ནི་རེ་འདོད། ཏེ་ཀ་སྣན་མ། ཏེ་ཀ་སྣན་མ་ཚེ་གཅིག་ལུས་གཅིག་ག་སངས་རྒྱས་རྗེ་བཙུན་མི་ལ་རས་པའི་གསུང་འབུམ་མཇལ་བ། ཧི་མ་ལའི་རི་ལྗོངས་པོ་ཏེ་ནང་ནང་ལ་དྭགས་པོ་ཅབ་བསམ། ཡང་ལ་དྭགས་སི་ཨ་མའི་བུ་ཚ། ཆོས་གོས་སེར་པོ་བསྣམས་སེ་ལ་དྭགས་ལ་ལོག་སེ་ཕེབས། སངས་རྒྱས་བཅོམ་ལྡན་འདས་སིས་འཇིག་རྟེན་ནི་ནང་ཡོད་མཁན་ནི་མི་ཚང་མ་ཁག་བཞི་ན་བགོས་ཏེ་འདུག་ག་ལེ། འི་ཁག་བཞི་བོ་ཀ་བོ་ནོག་ཞུ་ན། དང་པོ་ཁག་པོ་མུན་དིག་ན་མུན་དིག་ག་ལྟས་སེ་ཆ་མཁན་ནི་མི་ཞིག། གཉིས་པ་ཁག་པོ་མུན་དིག་ན་འོད་ལ་ལྟས་སེ་ཆ་མཁན། གསུམ་པའོ་འོད་ན་མུན་དིག་ག་ལྟས་སེ་ཆ་མཁན། བཞི་པའོ་འོད་ན་འོད་ལ་ལྟས་སེ་ཆ་མཁན། ཏེ་ནེ་འི་མུན་དིག་ན་མུན་དིག་ག་ལྟས་སེ་ཆ་མཁན་ནི་མི་གུན་སུ་ནོག་ཟེར་ན། ཚེ་སྔན་མ་བསོད་བདེ་བསོད་ནམས་མ་བསགས་མཁན་བོ་སྦས་སེ། དགེ་རྒན་བཟང་པོ་ཞིག་ནང་མི་བཟང་པོ་ཞིག་ནང་མ་ཐུག་མཁན་བོ་སྦས་སེ། ཏེ་ནེ་ཁོང་ནི་ལས་མང་པོ་བཙོག་པོ་ཞིག་ཉེས་པ་ལས་བཙོག་པོ་མཛད་མཁན་བཅོས་མཁན་བོ་སྦས་ཏེ། ཏེ་ནེ་ཁོང་མ་ཚེར་ཀ་ཁོང་ཁྲོ་ཞིག་སྡུག་བསྔལ་ཞིག་ན་ཡོད་ཀྱག། ཏེ་ནེ་ཁོང་ང་བསོད་བདེ་མེད་ད་དུ་ཧ་མང་གོ་ཀི་ ཚེ་སྔན་མ་བསོད་བདེ་བསོད་ནམས་མ་བསགས་མཁན་ཆོས་སི་ལམ་མི་ཀ་མ་འགྲུལ་མཁན་པོ་སྦས་ཏེ། ཏེ་ནེ་ཁོ་ཨ་ཡི་ཚེར་ཀ་ཁོང་ཁྲོ་ནང་སྡུག་བསྔལ་ནང་དཀའ་ལས་བར་དེ་ན་ཡོད་མཁན་པོ་ཧ་མ་གོ་མཁན་པོ་སྦས་ཏེ། ཏེ་ད་རུང་ཁོང་ལས་ཡང་མ་ན་ཉེས་པའི་ལས་ཆོས་ནང་འགལ་ཆ་སི་ལས་ཉེས་པའི་ལས་ཅོན་ཡོད་མཁན་པོ་ཅོན་ཆ་ནོག། ཏེ་ནེ་ད་རུང་ལས་ཉེས་པའི་ལས་ཅོས་མཁན་པོ་སྦས་ཏེ། ཏེ་ནེ་ཁོང་མ་འོངས་པ་ནང་རྟིང་མ་ནང་རྟིང་མ་མི་ཚེ་ཟེར་ནང་མ་འོངས་པའི་མི་ཚེ་ནང་ཏེ་ནེ་དེ་ན་ཙོགས་ལ་མ་ཚེར་ཀ་ཁོང་ཁྲོ་ནང་དཀའ་ལས་བར་དོ་ཡོད་མཁན་ཅིག་གི་ནང་ཁོང་སླེབས་ཅེས་ཟེར་ནོག། ཏེ་ནེ་འི་མི་བོ་ལ་སངས་རྒྱས་སི་མོལ་ལ་ནོག་ལེ། མུན་དིག་ན་མུན་དིག་ག་ལྟས་ཏེ་ཆ་མཁན་ནི་མི་ཞིག། ཏེ་མུན་དིག་ན་འོད་ལ་ལྟས་ཏེ་ཆ་མཁན་ནི་མི་བོ་སུ་ནོག་ཟེར་ན། སྔན་མ་མི་བོ་ཙོགས་ལ་ཁོང་ཚེ་སྔན་མ་ཡང་བསོད་བདེ་བསོད་ནམས་ཅིག་མ་བསགས། ཆོས་ཤིག་ཉན་ཅེས་སི་སྐབས་ཤིག་མ་ཐོབ་པ། ཁོ་ཡང་ཡང་མ་ཧྲན་ཏེ་ལས་བཙོག་པོ་ཞིག་ཅོས་ཏེ་ཉེས་པ་ཞིག་ཅོས་ཏེ་མ་ཚེར་ཀ་ཁོང་ཁྲོ་སྡུག་བསྔལ་ཅན་ནི་ཇ་ག་ཞིག་ན་སླེབས་ཏེ་ཡོད་ཀྱག། ཚེར་ཀ་ཁོང་ཁྲོའི་མི་ཚེ་ཞིག་ཡོད་ཀྱག། ཁོང་ཡོད་ཀྱག། མ་གར་ཁོང་ལ་འི་བོ་ཧ་གོ། ཏེ་ཁོ་ཨ་ཡི་སྡུག་བསྔལ་ཚེར་ཀ་ཁོང་ཁྲོ་ཅི་ཡ་ཡོངས་ཏེ་ནོག། ཡང་མི་གུན་ག་ཟུག་སྐྱིད་པོ་དགའ་མོ་ནང་མཉམ་པོ་འདུག་འདུག། ཏེ་ཁོང་ཨི་བོ་ཧ་གོ་ཀི་ཚེ་སྔན་མ་ཁོའི་བསོད་བདེ་བསོད་ནམས་མ་བསགས་མཁན་ལས་བཟང་པོའི་ཀ་མ་བསགས་མ་འགྲུལ་མཁན་པོ་སྦས་ཏེ་ཏེ་ཁོ་ཨི་སྡུག་བསྔལ་ཚེར་ཀ་ཁོང་ཁྲོ་ནས་ཡོངས་ཏེ་ནོག། ཏེ་བོ་ཧ་གོ་སྟེ་ད་དག་ས་ཁོང་སྟེ་ནེ་ཉེས་པ་ཅོ་ཅེས་སྤངས་སེ་ལས་བཙོག་པོ་ཅོ་ཅེས་སྤངས་སེ་ཚུལ་ཁྲིམས་གུན་སྲུང་ངིན་ཅིག། ཏེ་ནེ་ཆོས་སི་ལམ་མི་ཀ་འགྲུལ་ལེན་དགེ་བ་ཅོན་ཆ་ནོག། ཏེ་ནེ་ལས་བཟང་པོ་ཅོས་མཁན་པོ་སྦས་སེ་དགེ་བ་ཅོས་མཁན་པོ་སྦས་སེ་ལམ་བཟང་པོའི་ཀ་འགྲུལ་མཁན་པོ་སྦས་ཏེ་དག་ས་ད་ཁོ་སྡུག་བསྔལ་ཧྲན་ཏེ་ཞིག་གི་ནང་ཚེར་ཀ་ཁོང་ཁྲོ་ཞིག་ནང་ཡོད་ནང་ཏེ་ནེ་མ་འོངས་པ་ན་རྟིང་ན་ཁོའི་མི་ཚེ་སྐྱིད་པོ་དགའ་མོ་ཅན་ཡང་ཨི་ཟུག་སྐྱིད་པོ་དགའ་མོའི་ཇ་ག་ཞིག་ཡ་སླེབས་ཅེས་སྟོང་པ་ཞིག་ཡ་སྐྱེ་ཅེས་ལྷ་ཡུལ་ལ་སྐྱེ་ཅེས་པོ་ཆ་ནོག། ཏེ་ནེ་དེའུ་ལ་སངས་རྒྱས་སི་མོལ་ལ་ནོག། ཏེ་མུན་དིག་ན་འོད་ལ་ལྟ་ཅེས་ཆ་མཁན། ཏེ་ནེ་ཡང་མི་ཅིག་ཅིག་འོད་ན་མུན་དིག་ག་ལྟ་ཅེས་ཆ་མཁན་ཅིག་ཧ་ལེ། འི་འོད་ན་མུན་དིག་ག་ལྟ་ཅེས་ཆ་མཁན་ནི་མི་གུན་སུ་ནོག་ཟེར་ན། ཚེ་སྔན་མ་བསོད་བདེ་བསོད་ནམས་ཅིག་བསགས་སེ་དགེ་རྒན་བཟང་པོ་རེག་ནང་ཐུག་སེ་ཐུག་མཁན་པོ་སྦས་སེ་ཁོ་མ་སྐྱིད་པོ་དགའ་མོ་ཡོད་ཀྱག། དག་ས་མི་ཚེ་ན་ཁོང་ང་ཅི་ས་ཐོག་གི་ཕྱོགས་ན་ཡོན་ཏན་ནི་ཕྱོགས་ན་ཡ་ནོར་རི་ཕྱོགས་ན་ཡ་རྩིས་པའི་ཕྱོགས་ན་ཅི་ས་ཐོག་ཕྱོགས་ན་མ་སྐྱིད་པོ་དགའ་མོ་ཅང་དཀའ་ལས་བར་དོ་མེད་མཁན། མ་གར་ཁོང་ཨི་བོ་ཧ་མ་གོ་ཀི་ང་ཚེ་སྔན་མ་བསོད་བདེ་བསོད་ནམས་ཅིག་བསགས་སེ་མ་ན་ལས་བཟང་པོ་མང་པོ་ཅོས་སེ་ང་ཨི་སྐྱིད་པོ་ཚང་མ་ཡོངས་སེ་ནོག། དག་ས་ཅི་ཞིག་ཡོད་ནང་དེ་བོ་ཧ་མ་གོ་བསོད་བདེ་མེད་མཁན་པོ་ལ་ཞིག་ཡང་ཁོ་ཅི་སོང་སྟེ་ནོག་ཟེར་ན་དེ་བོ་ཧ་མ་གོ་མཁན་པོ་སྦས་སེ་དུག་སྐྱིད་པོ་ཞིག་གི་ནང་སླེབས་ཏེ་ཡོད་ནང་ཅི་ས་ཐོག་གི་ཕྱོགས་ན་རྒྱལ་ལ་ཡོད་ནང་ད་ཁོ་ཡང་ལས་བཙོག་པོ་ཅོས་ཀྱག། ཡང་ལས་བཟང་པོ་བོ་ཕངས་སེ་ངན་པ་ཅོ་ཅེས། ལམ་བཟང་པོའི་ཀ་མ་འགྲུལ་ལ་ངན་པའི་ཀ་འགྲུལ་ཅེས། ཏེ་ནེ་དག་ས་ཁོའི་མི་ཚེ་འོ་མ་སྐྱིད་པོ་ཞིག་ཡོད་ནང་དག་ས་ཡང་ཁོ་དགེ་བ་མ་བསགས་མཁན་ལས་བཟང་པོ་མ་ཅོས་མཁན་ལས་ཏེ་ནེ་ལམ་བཟང་པོའི་ཀ་མ་འགྲུལ་མཁན་པོ་སྦས་ཏེ་ཏེ་ནེ་ཁོའི་མ་ཡོངས་པའི་ཡ་ཨིན་ན་མི་ཚེ་མཇུག་ག་ཟེར་ནང་ཚེ་ཕྱི་མ་ཟེར་ནང་མ་སྡུག་བསྔལ་ཅན་ཅིག་ཚེར་ཀ་ཁོང་ཁྲོ་ཅན་ཅིག་ཨི་མི་ཚེ་ཞིག་ཁོང་ང་ཡང་རྟིང་ན་ཚེ་ཞིག་ཐོབ་ཅེས་ཟེར་ནོག། ཏེ་དུས་ཨ་སངས་རྒྱས་སི་མོལ་ལ་ནོག། འོད་ན་མུན་དིག་ག་ལྟ་ཅེས་ཆ་མཁན་དང་། ཏེ་ནེ་འོད་ན་འོད་ལ་ལྟ་ཅེས་ཆ་མཁན་ནི་མི་གུན་སུ་ནོག་ཟེར་ན། ཏེ་ནེ་ཚེ་སྔན་མ་དགེ་བ་བསགས་བསོད་བདེ་བསོད་ནམས་བསགས་མི་བཟང་པོ་ནང་ཐུག་ཆོས་ཉན་ཅེས་ཐོབ། མ་ནེ་བསོད་བདེ་བསོད་ནམས་མང་པོ་ཅོས་མཁན་པོ་སྦས་སེ་ཨི་མི་ཚེ་གང་མ་སྐྱིད་པོ་དགའ་མོ་ཅན་ཐད་པོ་ཅན་ཅི་ས་ཐོག་གི་ཕྱོགས་ན་ཧ་ཅང་མེད་མཁན་ནི་སྐྱིད་པོ་དགའ་མོ་ཡོད་ཀྱག། ཅང་ཅི་དགོས་སེ་བསམ་ན་ཅི་ས་ཐོག་གི་ཕྱོགས་ན་རྒྱལ་ལ། ཏེ་ནེ་ཁོ་ཨ་བི་བོའང་ཧ་གོ་ཀི་ང་ཚེ་སྔན་མ་བསོད་བདེ་བསོད་ནམས་མང་པོ་ཞིག་བསགས་ཏེ་ང་ཨི་ཟུག་གྲོང་པ་རྒྱལ་ལ་ཞིག་ཨིན་ན་ང་ཨི་ཟུག་ཇ་ག་རྒྱལ་ལ་ཞིག་ན་སླེབས་ཏེ་ནོག། ད་མ་ཡོངས་པའི་མི་ཚེ་ནང་ཨིན་ན་མི་ཚེ་ཟེར་ནང་ཚེ་ཕྱི་མ་ཟེར་ནང་དེ་ནང་ང་ཨི་ཙོགས་ལ་རྒྱལ་ལ་ཆ་དགོས། སྐྱིད་པོ་དགའ་མོ་ཡོང་དགོས། ཆོས་སི་ལམ་མི་ཀ་ང་ཡར་རྒྱས་ཆ་དགོས་བསམ་སྟེ་ཏེ་ནེ་ཁོའི་མི་འདའ་ དགེ་བའི་ལས་ཧ་ལེ་ལས་བཟང་པོ་ཅོ་ཅེས་ཚུལ་ཁྲིམས་སྲུང་ཅེས་སྒོམ་རྒྱབ་ཅེས་ཅི་ས་ཐོག་གི་ཕྱོགས་ན་དེ་ནི་མི་ཚེ་རིན་ཅན་པོ་འཕྲོ་བརླག་ག་མ་བཏང་ལས་བཟང་པོ་རྐྱང་ཅོན་ཆ་ནོག། དེ་ནི་ལས་བཟང་པོ་རྐྱང་ཅོན་ཆ་མཁན་པོ་སྦས་ཏེ་དེ་ནི་ཁོང་དག་སང་མ་ནི་སྐྱིད་པོ་དགའ་མོ་ཐད་པོ། དེ་ནི་ཁོང་མ་ཡོངས་པའི་མི་ཚེའང་མ་སྐྱིད་པོ་དགའ་མོ་ཞིག་ག་སླེབས་པ་ནོག། ཡ་མི་ལུས་ཡིན་ན་མི་འཇིག་རྟེན་ནི་ནང་ཡིན་ཡ་ལྷ་ཡུལ་ལ་ཡིན་ནང་ག་རུ་ཞིག་ཁོང་སྐྱེ་ནང་མ་སྐྱིད་པོ་དགའ་མོ་ཅན་ནི་ཇ་ག་ཞིག་སྐྱེ་ནོག། དེ་ནི་འདི་ནི་སངས་རྒྱས་སི་མོལ་ལ་ནོག། འོད་ན་འོད་ལ་ལྟ་སེ་ཆ་མཁན། དེ་ང་ཏང་ཚང་མ་ཧ་ལེ་ཅི་ཞིག་ག་ཟུག་ཞིག་ཡོད་ནང་དག་ས་རང་རང་སེམས་ནང་རང་རང་ལས་རྒྱུ་ར་སི་ཀ་རག་ལས་ཏེ་ནོག། འདི་ཕི་ཡ་དེ་ནི་ང་ཏང་ཚང་མས་ཨི་བོ་ཐུགས་བསམ་སལ་དགོས། ཀ་གུ་རུབ་པི་ནང་ང་ཏང་འདུག། འདི་བོ་ལྟས་ཏེ་དེ་ནི་ང་ཏང་མུན་དིག་གི་ནང་ཀ་ཏུ་དག་ས་ཡོད་ན་འོད་ལ་ལྟ་སེ་ཆ་དགོས། དེ་ནི་འོད་དི་ནང་དག་ས་ཡོད་ན་ནི་དེ་ནི་ཡང་འོད་དི་ཀ་ན་འོད་ལ་ལྟ་སེ་ཆ་དགོས། དེ་ནི་ཨི་བོ་ཧ་གོ་སྟེ་ང་ཏང་གྱེན་ལྟ་སེ་གྱེན་ལྟ་སེ་འོད་ལ་འོད་ལ་ལྟ་སེ་ཐར་པའི་ལམ་མི་ཀ་ཡར་རྒྱས་ཆ་དགོས། ཧེ་མི་ཤུག་པ་ཅན་ནི་བྲག་དམར་རི་དགོན་པ། ཀ་རུ་ཆོས་རྒྱལ་འཇམ་དབྱངས་རྣམ་རྒྱལ་ཡང་ལོ་གསུམ་ཕྱོགས་གསུམ་མི་སྒྲུབ་པ་མང་པོ་སྒོམ་མ་བཞུགས་ཏེ་རྫུ་འཕྲུལ་ལིས་འཕུར་ཏེ་ཡ་ཟོན་ལ་སྐྱོད་དད་པིན་ནི་ཚོར་ལོ་ཡོད། སེམས་བཟང་ངི་གསེར་ལམ་ན་ཀྱག་ཀྱོག་གི་རི་མོ་ཕིང་ངིན། རྗེ་བཙུན་ཆེན་པོའི་མཚན་བཟང་ན་སྐུ་མཚམས་ལ་བཞུགས། नमो तस्स भगवतो अरहतो सम्मासम्बुद्धस्स। बुद्धं शरणं गच्छामि। धम्मं शरणं गच्छामि। संघं शरणं गच्छामि। बुद्धं शरणं गच्छामि। धम्मं शरणं गच्छामि। संघं शरणं गच्छामि। ཏེ་ནེ་ཀ་ན་ང་ཡུ་ཧ་གོ་གི་དད་པ་ཡོང་དགོས་ཤེས། ཆོས་ཅོ་དགོས་ཤེས་པོ་ད་ཁག་ཅན་ཞིག་འདུག་པ། དད་པ་ན་མཉམ་པོ་ཏེ་ནེ་ཙ་པིག་ཤེས་རབ་བང་ཡོང་དགོས་ཤེས་ས་ལེ། ཤེས་རབ་བི་དོན་དག་ཟུག་ཞིག་ཆོས་ཅོ་ཡ་ཆེན་ས་ན་ལྟ་སེ་བསམ་སེ་ཏན་ཏན་ཅིག་ཏེ་ཡ་ཅོ་སེ་ཆ་དགོས་ཤེས་པོའང་ཨིན་ནོག་ཟེར་ཁན་བོ་ང་ཧ་གོ། ཨིན་ན་ས་ང་ཨིན་ནང་མ་ནེ་ཞག་མང་པོ་ཞིག་ཏེ་རུ་འདུག་ཅེས་སོང་། ཏེ་ནེ་སྒོམ་ད་ག་ཟུག་ཞིག་ངས་རེ་བེག་ཅོས་སོང་སྤིན་པ་མ་སོང་ཨི་ཙམ་ཞིག་གྲང་མོ་ཡོངས་ཁན་བོ་སྦས་ཏེ་ཏེ་ནེ་སེམས་པའང་ཙ་པིག་ལྷང་ང་ལྷིང་ངེ་འཁོར་ཁན་བོ་སྦས་ཏེ་ཏེ་ང་རང་གཟུགས་པོའང་ཕོ་བ་སྐྱོན་ཏེ་ཡོད་ཁན་བོ་སྦས་ཏེ་ཨིན་ན་སང་ཨི་བྲག་དམར་རི་དགོན་པའི་ནང་ ང་ཞག་ཙམ་ཞིག་ལུས། ངས་ཡང་ཆོས་སི་ལམ་མི་ཀ་སྟིང་ན་ཡར་རྒྱས་ཆ་ཅེས་སི་ཕིའ་མ་ཁག་ཅན་ཞིག་ང་སོང་སམ་མ་རག། མ་མང་པོ་ཞིག་ཧ་གོ། སྒོམ་མ་ན་དྲག་པོ་ཞིག་མ་ཆ་ནང་ཆོས་སི་ཐོག་ན་ཡ་ག་ཟུག་ཞིག་ང་ཏང་སྒོམ་རྒྱབ་དགོས་སེ་ནོག། འདི་ཟུག་གི་སྐོར་ཞིག་ཧ་ཅང་མེད་ཀ་ནི་ང་ཕེ་ད་ཞིག་ཡོངས། མཚམས་སྒོ་གྲོལ་ཏེ་ཡུལ་ལ་སྐྱོད། ཡུལ་ལ་རང་མཛའ་བོ་ཀུན་ན་རགས་ཏེ་སྒོམ་རྒྱབ་སེ་ས་ཀྱད་བཙལ་ལིན་བཙལ་ལིན། ངལ་བ་ཅན་ནི་ཕྲུ་གུ་མང་པོ་ཡོན་ཏན་ནི་ཐག་རིང་ལ་ཡོད་པ་གཟིགས་ཏེ་སློབ་གྲྭ་ཁང་རྩིག་ཅེས་ལ་ས་བཙལ། ཐིག་མེད་དི་ཐག་རིང་སྟེང་ངལ་བ་ཅན་ནི་འུ་ཐུག་སུ་ཡིན་ཕྲུ་གུ་ཀུན་བཙལ། ཕྲུ་གུ་གཅིག་གཉིས་གསུམ་དགུ་ཐོབ། ཏེ་ཚང་ཀོ་ཕྱག་གཡས་གཡོན་ཉིས་ཀོ་ན་འཐམས་ཏེ་པེ་སོ་བའང་ནེ་རིན་ནུབ་བིན་གོམ་འགྲོས་ཁྱོངས་པ། ཐུགས་སེམས་སི་ཡང་ཐིག་ན་མེད་ཁན་ནི་བདེ་བ་ཐོབ་པ་ལུང་པ་ལ་བདེ་བ་ཅན་མིང་ང་བཏགས། མ་ཧཱ་བོ་དྷི་བདེ་བ་ཅན་པོ་ཞག་པ་ཞག་སྐྱེད་ལ། ལོ་བ་ལོ་རྒྱས་སེན་སོང་། ཨིན་ན་ཟུག་ལགས་སེ་བདེ་བ་ཅན་པོ་མ་གཞོན་གཞོན་ཨིན་ད་རུང་ཆོང་སྤང་དང་སྐྱིད་ཡོད། སྒོམ་ཡོད། འཇིག་རྟེན་ནི་དད་ལྡན་པ་ཚང་མ་འཛོམས་མད། སྨན་ཁང་ཡོད། ཅི་ས་ཁང་ཐོག་གི་སྨན་དང་དཔྱད་ཡོད། མ་ཚད་པའི་ཨམ་ཆི་ཡོད། མགྲོན་ཁང་ཡོད། འཇིག་རྟེན་ནི་མི་རིགས་མང་པོ་རང་ངི་ནང་ཚང་ངི་སང་ཚ་ལྷག་པ་ཚོར་ཏེ་ཆོས་ཡོད་སྒོམ་ཡོད་གོམ་འགྲུལ་ལི་སྒོམ་ཡང་ཡོད་ག། དགེ་ཚུལ་དང་དགེ་ཚུལ་མ་མང་པོ་སངས་རྒྱས་སི་གསུང་ཟབ་མོ་ན་ཉམ་པོ་ཉམ་པོ་སྔ་ཕྱི་བར་གསུམ་ཚང་མ་དུས་རབས་སོ་མའི་ཚད་མ་རིག་པ་ཀུན་ལའང་བརྩོན་ནིན་ཡོད། Is to remember all the good things we have been able to do so far. ཨོཾ་མ་ཎི་པདྨེ་ཧཱུྃ། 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 མ་ཎི་པདྨེ་ཧཱུྃ། སྟབས་ཡར་རྒྱལ་ལ་མ་ཐོབ་ཁན་ནི་རྒད་པོ་རྒད་མོ་ཀུན་ལ་རང་རང་ཁམས་ནང་བསྟུན་ཏེ་ཀ་ཟུག་ག་བདེན་ནང་དེ་ན་ནང་བཞིན་མི་ཚེ་སྐང་ཨིན་ཚོད་མེད་དི་རིན་ཅན་དང་ཡ་ཤ་ན་ཉམ་པོ་ཆོས་དང་མ་ནེའང་ཐིམ་སེན་ཡོད། མི་མཐོང་ཅེས་མེད། ཨིན་ནང་ད་སྐྱིད་པོ་ཡོད། ཡ་ཡ་འགྲིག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 ། དེ་ནེ་འདི་ཀ་ཕི་རང་ཅི་སྐྱིད་པོ་རེད་ཟེར། མ་ན་ཨ་ཕི་སྐྱིད་པོ་ནང་བདེ་མོ་ནང་ཅི་ཀ་དྲག་ཨ་ཕི་ཅོ་དགེ་སློང་གི་སྐུ་དྲིན་ནང་དགེ་སློང་གི་ཐུགས་རྗེ་ཨ་ཕི་ད་བདེ་མོ་ནང་ཉམ་པོ་ཨ་ཕི་ད་ཐེབས་སང་བདེ་མོ་ནང་པོ་ད་ཕི་ཅོ་ཡ། ཁོང་རང་མེ་ལམ་ཚག་ནང་ཉམ་པོ་མ་ན་ཅི་ཚང་མ་ང་རང་ད་ད་ཁྱོད་ཀོ་ལོ་ཡང་ཏེ། ཁོང་རང་ནང་མཉམ་པོ་ང་རྡེ་མོ་ན་བོ་སྐྱིད་པོ་ནང་མཉམ་པོ་པད་རྡེ་མོ་ཐབ་པི་ཅོས། ཕྲུ་གུ་བརྒྱ་ཕྲག་མང་པོས་མདང་དེ་རིང་ངི་དགོས་པ་དང་བསྟུན་ཏེ་དགེ་རྒན་མཁས་པ་གུན་ནི་ཀ་ནེ་ CBSE དཔེ་ཆ་ནང་བཞིན་ཡོན་ཏན་ལེན་ཅེས་དང་མཉམ་པོ་སྔ་ཕིའི་ཆོས་ལ་བརྩོན་ནིན་ཐབས་ཤིག་སྟོན་ངེས་དང་ལྡན་ནིན་ཡོད། ཡང་ནོ་མོ་ཚེ་དབང་སྒྲོལ་མ་མདང་མ་བོ་དྷི་སློབ་ཕྲུག་ཅིག་ཨིན་པིན། དེ་རིང་མ་བོ་དྷི་སློབ་གྲྭ་ཁང་ཆེན་པོའི་སློབ་སྤྱི་ལྡན་ཏེ་ཡོད། ང་རང་ཨིན་ན་ཨིན་སི་ཊི་ཊུ་ཤན་ཨིན་ན་ལྡན་ཏེ་ཨིན་ན་ཨིན་སི་ཊི་ཊུ་ཤན་ཨིན་ན་ང་རང་ཡོན་ཏན་ཀམ་པི་ལིཊ་ཅོས་ཏེ་དེ་རིང་ང་རང་ཨི་ཀ་ཨེ་ཛ་ཨ་པི་རིན་སི་པལ་ང་ཨི་ཀ་ཕྱག་ལས་ཐོབ་ཅེས་པོ་ང་ང་རི་རྒན་ལེ་དགེ་སློང་སངས་རྒྱས་སེ་ན་མ་སྙིང་ནེ་ཐུགས་རྗེ་ཆེ་ཞུ་ཅེས་རག། ཏེ་ནེ་ཁོང་ངི་སྐུ་དྲིན་མ་ནེ་འཁོར་ཤེས་མེད། ཁོང་ངི་ཙམ་ང་ཙོགས་ཡང་ཕྲུ་གུ་མང་པོ་ཨེ་ཇུ་ཀེ་ཤན་སལ་ཏེ་དེ་རིང་ཨིན་ན་ཀ་ཕྱག་ལས་སལ་ཏེ་ཁོང་ཟུག་ལས་རྒྱས་པ་མཛད་དེ་ཡོད། ང་ཞེ་ཨེ་ཇུ་ཀེ་ཤན་ཕིལ་ཌི་ན་ཨི་སྐུལ་བོ་ཅི་ཡ་ང་ཨེ་སྤེ་ཤལ་ཨིན་ཞུ་ན། དག་ས་མེ་ཐ་མེ་ཊིགས་སའེན་སི་ཧིས་ཊོ་རི་ཇོ་གྲ་ཕི་ཟེར་ཁན་ཙོགས་སབ་ཇེཀ་གུན་ཞན་མི་སྐུལ་གུན་ཙོགས་ལ་ཨི་སྐུལ་ལའང་ཏེ་ན་སེམ་འགྲུལ་ལ་ནོག། ཏེ་ནེ་ལེ་ཀིན་ཏེའོ་མན་པ་ང་ཏང་ནང་པ་ཨིན་པ་ནེ་ཕར་ལ་སངས་རྒྱས་བཅོམ་ལྡན་འདས་སི་ཆོས་གསུང་ཆོས་ཟེར་ན་ཅི་ཅི་ཞུ་ཅི་ཅི་གསུངས་ཏེ་ཡོད་ཅི་ཅི་མོལ་ཏེ་ཡོད་ཏེ་ཆོས་ཚང་མ་ནང་སངས་རྒྱས་བཅོམ་ལྡན་འདས་སི་མི་ཚེའི་སྐོར་ལ་ལའིཕ་སི་ཊོ་རི་གུན་ང་ཞེ་སི་ཊུ་ཌེནཊས་གུན་ལ་ཟུག་ཅེབ་ཊར་ཝའིས་བདེ་མོ་ཞིག་ག་ཁོང་ང་ཕུལ་ཏེ་ཡོད། ཏེ་ནེ་ཕྲུ་གུན་ལ་དག་ས་རང་མོ་རལ་ཨེ་ཇུ་ཀེ་ཤན་སི་པི་རི་ཅུ་ཨལ་ཨེ་ཇུ་ཀེ་ཤན་པུ་ར་ཀམ་པི་ལིཊ་ཧོ་ལིས་ཊིག་ཨེ་ཇུ་ཀེ་ཤན་ཀ་བོ་ང་ཏང་ཟེར་ཏེའོ་ང་ཞེ་ན་སྐུལ་ལི་ཀ་ཁོང་ང་ཏང་ཅེས་སི་ང་ཨི་བརྩོན་འགྲུས་ཅོད། ཏེ་ནེ་རྒན་ལེ་ཀ་ནང་བཞིན་ཨི་སྐུལ་ལི་ནང་ང་ཞེ་ཕྲུ་གུ་ཚང་མ་ཧོ་ལིས་ཊིག་ཨེ་ཇུ་ཀེ་ཤན་ཟེར་ཁན་བོའི་ཀ་ང་ཨི་མ་ང་རིག་སི་ཊྲེས་ཏང་ཅེས་ཟེར་ན་དང་དེ་རིང་ཅི་ས་ཐོག་ནེ་ཕྲུ་གུ་ཚང་མ་ཌེ་ཝེ་ལོབ་ཆ་ལུགས་ཅི་ས་ཐོག་ནེ་ཕྲུ་གུ་ནེ་ཀམ་པིའུ་ཊར་ཟེར་ནང་མེ་ཐ་མེ་ཊིགས་ཨེ་ཇུ་ཀེ་ཤན་ལེང་གུ་ཨེཇ་ཨེགས་པོ་ཇར་ཟེར་ན་ཕྲུ་གུ་ན་ཐོབ་ཏེ་ནོག། ལེ་ཀིན་ང་ཏང་ཧོ་ལིས་ཊིག་ཨེ་ཇུ་ཀེ་ཤན་ཀ་ནང་ཏང་སི་པི་རི་ཅུ་ཨལ་ང་ཏང་སྤྱོད་པའི་ཐོག་ནེ་མོ་རལ་ང་ཏང་སྤྱོད་པའི་ཐོག་ནེ་ཆོས་སི་ཐོག་ནེ་ང་ཏང་ཚང་མ་ཡར་རྒྱས་བ་ར་བར་མཉམ་པོ་ཉམས་ཤིག་ཆ་ཅེས་ཤིག་ཁག་ཅན་འདུག་བསམས་ཏེ་རྒན་ལེ་ཙམ་ཨེ་ཇུ་ཀེ་ཤན་སིས་ཊམ་བོའི་ཀ་བདེ་མོ་མཛད་དེ་ཡོད། ཏེ་ནེ་ཡང་ཨི་ཨེ་ཇུ་ཀེ་ཤན་སིས་ཊམ་མི་ང་ཡང་སྤེ་ཤ་ལི་ཊི་ཅིག་ཅིག་ཟེར་ན་དག་ས་ཨི་ཀ་ནེ་ཙམ་ཞིག་ཕྲུ་གུ་སིལ་ཏེ་ཨི་ཀ་མཐར་འཁྱོལ་པ་ལུས་ཏེ་ཕི་ལོག་ག་སིལ་ཏེ་དྲག་པོ་གྱུར་ཏེ་ཡོང་ང་། ཏེ་ཕྲུ་གུ་གུན་ལ་ཡང་ཨིན་ན་ཨིན་སི་ཊི་ཊུ་ཤན་ཨིན་ན་ཀ་ཨིན་སི་ཊི་ཊུ་ཤན་བི་ན་མང་ཁེ་ངལ་བ་ཅན་ཕྲུ་གུ་ན་ཧེལཔ་ཅོ་ཅེས་སི་བརྩོན་འགྲུས་ཅོས་ཏེ་ནོག། ཨིན་ན་ཨིན་སི་ཊི་ཊུ་ཤན་ཨིན་ན་ལོགས་ཡོངས་ཏེ་ཁོང་ངི་རང་ཙམ་ཞིག་ཨི་ཀ་ཞབས་ཏོག་ཞུ་ནང་ཏེ་ཞུ་ཅེས་སི་སྐབས་ཏང་ཅེས་པོ་ང་ཞ་ཚང་མ་རྒན་ལེ་ཨ་ཙམ་སྙིང་ཐག་པ་ནེ་ཐུགས་རྗེ་ཆེ་ནང་མ་ནེ་སྐུ་དྲིན་འཁོར་མེད་ཙོགས་ཚོར་ར་རག། ཏེ་ནེ་དག་ས་ང་མན་པ་ཡང་ཨི་ཀ་ངའི་མཛའ་མོ་མང་པོ་ཀ་བོ་ང་ཡང་ན་ཨིན་སི་ཊི་ཊུ་ཤན་ནེ་ཕརསྟ་བེཆ་ནེ་ཕར་ལ་ཨི་ནེ་ཀ་དན་ཏེ་ཨི་ནེ་ཀ་སིལ་ཏེ་ཆེན་མོ་སོང་སྟེ་ལས་ཅོས་སེ་དག་ས་ཨིན་ན་རུ་དགེ་རྒན་ནི་ཚུལ་ལ་ཁོང་བཞུགས་སེ་ཡོད། ཏེ་ནེ་ང་ཞ་མན་པ་ཡང་དག་ས་ངའི་མཛའ་མོ་དྲུག་ཅིག་ཤྲི་ལང་ཀ་བུ་དྷི་ཛམ་ནེ་ན་སི་ཊ་ཌིས་མཛད་དེ་ཡོད། ཡང་མཛའ་མོ་གཉིས་ཤིག་མ་ལེ་ཤི་ཡ་ནེ་ཡང་ཁོང་སི་ཊ་ཌིས་མཛད་དེ་ཧོ་ཊེལ་མེ་ནེཇ་མེནཊ་ནེ་ན་སི་ཊ་ཌིས་མཛད་དེ་དག་ས་ཨི་ནེ་ཀ་མ་ཧཱ་བོ་དྷི་གློ་བལ་ཕེ་མི་ལི་གེསྟ་ཧའུས་ཁོང་ཨེ་ཏེ་ཁག་ཁུར་བསྣམས་ཏེ་ཡོད། ཏེ་ནེ་ཏེ་ན་ཙོགས་ལ་ཡང་ཨི་ཀ་མེ་ཌི་ཊེ་ཤན་ནང་མེ་ཌི་ཊེ་ཤན་རི་ཊྲིཊ་ནང་ཡོ་ག་པྲོ་གྲམ་བོ་མ་ཁག་ཆེན་མོ་ཙོགས་ཤིག་ང་ཞ་འགྲུལ་ལེ་ནོག། ཏེ་ན་བ་ཡང་ཨིན་ཅར་ཟེར་ནང་ཏེ་བོའི་ཁག་ཁུར་བོ་ཟེར་ན་ཡང་ང་ཡ་ར་བེ་ཆེ་ནོ་མོ་ལེ་ཞིག་རང་ཡོ་ག་ཌི་པི་ལོ་མ་ཅོས་ཏེ་མེ་ཌི་ཊེ་ཤན་ནང་ཌི་པི་ལོ་མ་མཛད་དེ་ཁོང་དག་ས་ཨི་ནེ་ཀ་ཁོང་ཨང་རང་ཕྱག་ལས་པོ་མཛད་དེ་ཅང་ཡོད། ཏེ་ནེ་འདི་ངི་རུ་ཧ་ལམ་ཕྲུ་གུ་500ཞིག་ག་ཨི་ཀ་ཨི་ནེ་ར་ཨེ་ཇུ་ཀེ་ཤན་ཐོབ་ཡོད། ཏེ་མན་པའང་ཡང་ང་ཏང་ཡུལ་ཐག་རིང་ཐག་རིང་ཀ་ཙོགས་ལ་གཏིང་མོ་སྒང་ཟེར་ནང་བོད་མཁར་བུའི་ནང་ཀར་གིལ་ཌིས་ཊྲིཀ་ནང་བོད་མཁར་བུ་ངེ་ཟེར་ར་ཙོགས་སེ་ངའི་ཡུལ་ཐག་རིང་ཐག་རིང་གསུམ་མི་ནང་ང་ཞེ་བྲཱན་སྐུལ་གུན་རྩིགས་ཡོད། ཏེ་མན་པའང་ཨི་སྐུལ་ལི་ནང་ཙམ་ཞིག་ཕྲུ་གུ་10 སི་ཊེན་ཌར་10པ་ང་ཏང་པཱས་སོང་སྟེ་སྟིང་ནེ་ཏེ་ནེ་བུ་མོ་ནི་ཕི་ཡ་ཅན་དི་གར་ལ་རྒན་ནེ་མ་ཧོས་ཊེལ་བདེ་མོ་ཞིག་བཞེངས་ཏེ་ཡོད། ཏེ་ནེ་ང་ཏི་ལ་དྭགས་པའང་ མི་མང་པོ་ཞིག་ག་ང་ཏང་སྐུ་མགྲོན་པ་རྩ་ཅན་ཙོགས་ལ་ཀ་ཁོང་ང་ཏེ་ཧོས་ཊེལ་ལ་གཟིགས་ས་སྐྱོད་དེ་ཚང་མ་ཧ་ལས་འདུག། ཙམ་པོ་མོ་ན་ཕེ་སི་ལི་ཊི་ཨི་ཀ་བདེ་མོ་གྱེན་ལེ་བཞེངས་ཏོག་ཨི་ཀ་བདེ་མོ་མཛད་ཏོག་ཟེར་ཏེ་ཚང་མས་གྱེན་ལེ་ཨེ་པི་རི་ཤི་ཨེཊ་མཛད་ད་རག། ཏེ་མན་པ་ཡང་ཨི་ཀ་ནེ་ཙམ་ཞིག་བོའིས་ཟེར་ན་ང་ཏང་བུ་ཚ་འོན་ཨེ་ཇུ་ཀེ་ཤན་སིལ་ཚར་ཏེ་ཆད་ཁོང་འོན་ཕི་ཡང་ཇེ་མོ་ཧོས་ཊེལ་ཚིག་ཅེས་སི་གྱེན་ལེ་མི་ལམ་ཨིན། ཏེ་ནེ་གྱེན་ལེ་སཔ་པོརྚ་རྒྱལ་ལ་ཐོབ་ན་སྤོན་སར་ཤིབ་རྒྱལ་ལ་ཐོབ་ན་ཡང་ད་རུང་ལོ་གཅིག་གི་ཤི་ན་ཁོང་ཕི་ཡང་མ་ཧོས་ཊེལ་བདེ་མོ་ཞིག་ཇེ་མོ་ང་ཞིག་ཕིང་ཅེས་སི་རེ་བ་མཛད་དེ་ཡོད་གྱེན་ལེ། ཏེ་ནང་དག་ས་ཕི་ལྷལ་ཁོང་བོའིས་གུན་མ་ཧཱ་བོ་དྷི་སྤོན་སར་ཤིབ་ཨིན་ན་ PG ཡང་ན་པེ་ཡིང་གེསྚ་ཙོགས་ལ་བཞུགས་ཏེ་ཇེ་མོ་ཁོང་མང་པོ་ལྡི་ལི་ཡ་ཡང་ཁོང་ནོ་ནོ་གཉིས་གསུམ་ཅིག་སི་ཊ་ཌི་མཛད་དེ་ཅིག་ཡོད། कहाँ पर, कौन सी जगह में होता है, कौन सी एरिया में प्लांट? डेजर्ट। डेजर्ट में और जहाँ पर ज़्यादा बारिश पड़ता है। क्या हो गया? हाँ, नहीं, बहुत बड़ा, क्या हो गया? उसको बता। Are you doing the video recording ना? གཟུགས་གཞི་སྐྱོན་པ་དང་དབང་པོ་མ་ཚང་ཁན་ནི་ལོང་བ་གུན་ལའང་ཁོང་ཁོང་རང་ངི་ཁྱུད་ན་སྤགས་ཏེ་སུའ་ཀའོ་ཟོབས་འདུག་བེའོར་འདུག་རན་འདུག་ཡང་དགོས་འདུག་ག་གཟིགས་ཟིན་དང་ཁོང་ཁོང་རང་ལུགས་སི་སློབ་སྦྱོང་མཛད་དིན་སལ་ལིན། གཟུགས་གཞི་མཁྲེགས་པོའི་སང་ངད་ཆེ་ཡ་གྱུར་རིན། རང་ཁུར་རང་ལངས་དང་རང་བོར་རང་ངི་རྐང་པའི་ཀ་ལངས་ཏེ་ཅོ་ཅེས་སི་རྩལ་དང་ཁྱུད་གུན་བཅུག་གིན་ཡོད། Every morning you greet me, Edelweiss, Edelweiss, you look happy to me. ལས་རྒྱུ་འབྲས་དང་དགེ་སྡིག་སྤང་བླང་ངི་སློབ་སྦྱོང་ན་རགས་ཏེ། རང་ཡུལ་ལི་ལམ་ལུགས་སྲོལ་དང་ཤེས་རིག་གི་སྦྱོང་བརྡར་ན་མཉམ་པོ། དཀར་རྩེ་གླུ་དབྱངས་སི་ཡང་ནམ་ཞིག་ཀ་རུ་ཁྱེར་ནའང་ཨང་དང་པོའི་ཀ་ཡོད། ཞག་བཟང་གུན་ནི་ཕྱག་འབུལ་ཨིན་འགྲོ། དུས་བཟང་གུན་ནི་རུ་སྒྲིག་ཨིན་འགྲོ། ཨང་དང་པོ་དང་གཉིས་པའི་ཀ་ནེ་དག་ས་ཚུག་པ་འདེད་མི་ཤེས། རྒྱ་གར་མ་ཚད་ཕྱི་རྒྱལ་ལི་ཡུལ་མང་པོའང་ལ་དྭགས་སི་ཡ་ཤ་ཧོ་ཡེ་སྐད་བཟང་སྤེལ་ལིན་ཡོད། Indeed, a great honor and a real privilege for me to welcome this most august gathering. རྩིས་ན་གྲངས་ཀ་མེད། བཤད་ན་ཚར་ཅེས་མེད། དགེ་བའི་སྐུལ་མ། ཆོས་སི་སྦྱིན་པ། རོགས་རམ་མི་ཞབས་ཏོག། ཕན་ཚུན་ནི་གྲོས་གླེང་། ཚོགས་འདུ། ཞལ་འཛོམས། མ་མང་པོའི་གྲ་སྒྲིག་མཛད་དིན་ཕན་ཚུན་ཞལ་ལྟ་སྒོ་ཡིན་བྱམས་བརྩེ་བ་དང་སྙིང་རྗེ་ན་མཉམ་པོ་མི་རིགས་དང་ཆོས་རིག་མཐུན་འབྲེལ་ལ་དར་དཀར་རི་མདུད་པ་སལ་ལིན་ཡོད། འཛམ་གླིང་གི་ཡུལ་ཁག་ཚང་མ་ལ་སྐྱོད་དེ་ཕན་ཚུན་གྲོས་གླེང་། ལ་དྭགས་སི་གནས་སྟངས། མི་རིགས་སི་བདེ་བ། ཆོས་རིག་ལ་ཁྱད་མེད་དི་གསུང་བཤད་གུན་སལ་ལིན། ས་གཅིག་གནམ་གཅིག་ཉི་མ་གཅིག་ཟླ་བ་གཅིག་ཡང་འཇིག་རྟེན་པ་ཚང་མ་ནང་ཚང་གཅིག་གི་སྐོར་ལ་མཁས་པའི་གསུང་གླེང་ངི་ནང་ཐུས་ཏེ་ལ་དྭགས་པའང་ཆོན་ཆེན་མེད་དི་དཔང་པོ་བིང་ཡིན་ཡོད། जातिपि दुःखा। जरापि दुःखा व्याधिपि दुःखा मरणमपि दुःखम्। अप्पियेहि सम्पयोगो दुःखो पियेहि विप्पयोगो दुःखो यं पिच्छं नो लभति तमपि दुःखम्। सङ्खित्तेन पञ्चुपादानखन्धा दुःखा। इदं खो पन भिक्खवे। इदं खो पन भिक्खवे दुःखसमुदयं यम् अरियसच्चं यायं तण्हा पोनोब्भविका नन्दिरागसहगता तत्र तत्राभिनन्दिनी। सेय्यत्थीदं कामतण्हा भवतण्हा विभवतण्हा। इदं खो पन भिक्खवे। इदं खो पन भिक्खवे दुःखनिरोधम्। ཞོ་རི་ཀ་དངོས་གྲུབ། ཆ་རེ་ལ་སྐོར་ར་ཞུས་ཏེ་མ་ཧཱ་བོ་དྷི་ཆེ་རྒྱ་སི་སྐོར་ལའང་སུ་ཚང་མ་ན་མཉམ་པོ་མཛའ་བཤེས་སི་མཐུན་ལམ་སལ་ལེན་འགྲུལ་ལེན་ཡོད། ལ་དྭགས་པ་ཡིན་པ་ལ་འཛམ་གླིང་རྡ་ནི་ཀ་མ་མིང་ཅན་དང་མཁས་པ་ཆེན་པོ་གྱུར་རེན་ཡོད། མ་ཞུས་པ་མན། ཞུ་རང་ཞུ་ན་ཡ་གསོལ་བ་སྨོན་ལམ་བཏབ་ན་མན་སུ་ཡང་མ་མོལ་ལ། གོང་ས་ལྷ་མིའི་རྣམ་འདྲེན་རྒྱལ་དབང་ཐམས་ཅད་མཁྱེན་ཅིང་གཟིགས་པ་ཆེན་པོར་གཙོས་པའི་ས་དགེ་བཀའ་རྙིང་བླ་མ་གོང་མ་ཚང་མའི་བྱིན་རླབས་དང་ཕྱག་ནས་རོལ་ཏེ་ཡོད། इदं खो पन भिक्खवे दुःखनिरोधगामिनी पटिपदा अरियसच्चम्। རྒྱ་གར་རི་སྲིད་འཛིན་སྔན་མ་APJ ཨབ་དུལ་ཀ་ལམ་གཙོས་པའི་འཇིག་རྟེན་ནི་ཡོད་དེ་མེད་དེ་དབུ་སྐྱོང་མཁས་མཆོག་དང་དད་ཅན་ཚང་མ་ས་འདི་ལ་སྐྱོད་དེ་རྟེན་འབྲེལ་བསྒྲིགས་ཏེ་ཡོད། सम्मादिट्ठि सम्मासङ् ཆོས་ལུགས་སོ་སོའི་འགོ་སྐྱོང་སྲིད་དི་དབུ་སྐྱོང་ཡོད་ཚད་པའི་བསྟོད་པ་ཡོད། ཌོག་ཊར་རི་གསོལ་རས་ཐོབ་ཅེས་པ། ང་ཞའི་ནང་པ་ཚོགས་འདུ་དང་ལ་དྭགས་ལྗོངས་སི་ནང་པའི་ཕྱོགས་ནས་ཉེ་རང་སྙིང་ནས་བཀྲ་ཤིས་བདེ་ལེགས་ཞུ། 10་12་15་ཞིག་གི་ནང་ཙམ་ཞིག་ཕྱག་ལས་མཛད་དེ་འདུག། ཙམ་ཞིག་སྒྲུབ་སྟེ་འདུག། ཙམ་ཞིག་ཉལ་བ་ཅན་ཕྲུ་གུ་གུན་ཀ་གུན་ལ་ཨ་བ་ཨ་མ་གུན་ལ་སྐྱོག་ས་མེད། ཨ་བི་རྒད་མོ་ཀ་གུན་ལ་སྟ་ཀ་ནེ་ཡར་ཁན་མེད། ཏེ་ན་ཙོགས་ལ་རྒན་སྐུ་མདུན་ནི་ཙམ་ང་ཏང་ཨི་ཀ་ཕྱག་ལས་གང་ཤེས་མཛད་དེ་ནོག། ཀ་བོ་གབ་མེན་ཊི་ཡང་ཅོ་ཁན་ཅིག་མེད། जो इंस्टीट्यूशन एक बहुत बड़ा इंस्टीट्यूशन बन गए। མི་ཅིག་ཤི་ཅེ་ཏེ་ནེ་བརྩོན་འགྲུས་སི་ཀ། ཡང་ཏེ་ནེ་ཁོང་ང་རོགས་ཟེར་ཁན་ང་ཏང་ཨི་ཟུག་ཌེ་ཌི་ཀེ་ཊེཌ་ཙམ་ཞིག་ང་ཏང་མེམ་བར་ཤིག་ཡོད། ཁོང་ཚང་མའི་རོགས་སི་ཀ། ང་ཏུས་ནེ་ཀུན་ཅིག་ན་ཡིན་རེ་བ་ཅན་ལ་གྱུར། Seeing is believing. We all see for ourselves the place where there was nothing, it was just a barren land. Within a span of 10, 15 years, it has just turned it into a blooming flower. He does not require more, you know, commendation or ཏེ་ན་བའི་ཕི་ཡ་ཉེ་རང་བྱང་ཆུབ་སེམས་དཔའི་མཛད་པ་གུན་ལ་ཚང་མ་ཧ་ལས་ཏེ་ཡི་རང་སེན་ཡོད། ཡང་འཇིག་རྟེན་ཡོངས་སི་ཚོགས་པ་དང་གཞུང་མང་པོའི་ཕྱོགས་ནེ་ཉེ་རང་ངལ་མེད་ཆད་མེད་དི་མི་རིགས་ཡོངས་སི་ཞབས་ཏོག་གུན་མདུན་ལ་བོར་ཏེ་གསོལ་རས། བ་དར། གཟེངས་རྟགས་དང་ཕྱག་འཁྱེར་རི་གསོལ་རས་ཚང་མ་རྩིས་ཏེ་གྲངས་ཀ་མེད། སྐར་ན་སྐར་ཁའང་མེད། བཏབ་ན་དར་ཟའང་མེད། ཅི་ཡ་ཅི་ཡ་ཞུ་ན་མ་མང་པོ་ཡོད། ཏེ་ཕི་ཡ་ སྤྱན་རྒྱང་ཞིག། ངས་སྔན་ལ་ཞུ་བ་ཙོགས་ལ་འི་ལོ་མང་པོ་ན་ཕར་ལ་ཁ་རད་དེ་སྐོམས་ཏེ་ཚིག་གི་ཡོད་ཁན་ནི་ས་ཀྱད་པོ་ལ་ཆུས་ཏེ་སྤ་ནི་ད་མི་ལྡན་ན། ས་ཀྱད་ནོར་བུ་ནོར་བུ་དགའ་འཁྱིལ་ལི་རི་མོ་ཕིང་ངིན། ས་ཡོག་ག་བཀབ་ཁན་ཚང་མ་ལ་དབུགས་ཐོགས། ཅུ་ལི། ཀུ་ཤུ། ལྕང་མ། ཡུ་ལ་ཏེ་ན་ཙོགས་ལ། ཚོད་མ་སྣ་མིན་སྣ་ཚང་ཏེ་བོའང་བོལ་བོལ། དྲོད་ཅན། ཞིམ་ན་མི་ཞིམ། ཕན་ན་མི་ཕན། ཡང་ཨ་ནེ་མེ་ཏོག་བརྒྱ་པར་སྟོང་པར་ཁྲི་པར་མདོག་སྤེལ་ལིན། ཚོས་སྣ་རྒྱས་སིན་བདེ་བ་ཅན་ནི་མཛེས་རྒྱན་ལ། ཏེའོ་ཞུས་པ་ཆུ། ཆུ་ཁྱོ་རང་ཡང་ཁོ་ཚུལ་བོ་མན་ཕེ་ང་ནི་གམ་ཚར། ཐ་རྒྱུག། སེང་གེ་གཙང་པོ། མིག་མཐོང་ཤིན་ན་རྒྱུག་ཨིན་མ་མཐོང་རྫུན་བཏང་ཆ་ནང་། ང་ཞས་ནི་བདེ་བ་ཅན་ནི་ལྟེ་བའི་ནང་ང་པུ་རི་བཏང་སྟེ་རན་ཐག་སྐོར་ཅིག་ཅབ་བིང་ངད། ཡང་ཉི་མའི་ཤུགས་སི་བཀའ་དྲིན་ལ་ནང་ཡོད་ཚད་ལ་ཆུ་གྲང་དྲོ་ཉིས་ཀོ། དུས་ན་བསྟུན་ཏེ་འགྲུལ་ལེ་མ་ཚད་ནང་ཚང་མ་དབྱར་ལ་གྲང་མོ། དགུན་ལ་དྲོན་མོ་གྱུར་ཨིན། པ་ལེ་མ་ལ་པམ་བཅོས་པ་གྲུ་བཞི་མ་ལ་ལྡེར་ཡོད། འི་ཚང་མ་བླ་མའི་བཀའ་དྲིན། ཨ་ནེ་གཟིགས་སང་། ཐང་སྐམ་པོ་ཆུ་མང་སེ་འཐུང་འདུག་བསམ་སྟེ་ཆུ་མཆར། ལག་ཚུགས་རེ་རེ་ཆན་ལ་པུ་རི་ཅི་ལོ། ཌིབ་ཨི་རི་གེ་ཤན། ཨོ། ཚོད་བང་། དབྱར་དགུན་ཁྱད་མེད་ལ་སྔོ་ཚོད། ཅི་ཚང་མ་ཧ་ལམ་རང་བོས། འོ་ན་ཕུན་སུམ་ཚོགས་པ་སང་ད་བདེ་བ་ཅན་ཨིན་ཏོ། ཨ་བདེ་བ་ཅན་མ་མན། མིས་ཅོ་ཁན་ནི་བདེ་བ་ཅན། སངས་རྒྱས་སི་ནི་ཐུགས་བསམ་ནང་བཞིན་མཛད་ཁན་ནི་བདེ་བ་ཅན་མ་ཧཱ་བོ་དྷི། ཕན་པའི་ཐུགས་བསམ། ཕན་པའི་ཞལ་ལྟ། ཕན་པའི་ཞབས་ཏོག། ཡང་བྱང་ཆུབ་སེམས་དཔའི་མཛད་པ་ཤོག་སར་རྒྱས་སིན་ཡོད། བསམ་བློ་སྐོར་ནང་དོན་ཆེན་མོ་ཞིག་ཡོད། སྐད་ཆ་བཤད་ནང་བཤད་ཉན་ཆེན་མོ་ཞིག་ཡོད། ཅི་བསམ་དོན་ལ་སྒྲུབས་ཤིག་དཀོན་མཆོག་མཁྱེན། संघं शरणं गच्छामि। संघं शरणं गच्छामि। बुद्धं शरणं गच्छामि। धम्मं शरणं गच्छामि। संघं शरणं गच्छामि।